ܫܠܡܐ ܠܘܟܘܢ ܚܙܝܢ̈ܐ ܡܘܚܒ̈ܐ ܒܩܢܝܬܐ ܥܝܪܩܝܬܐ ܣܘܪܝܝܬܐ، ܒܚܠܩܬܐ ܚܕܬܐ ܡܢ ܚܘܪܙܐ ܕܥܘܢܝܬܐ. ܐܕܝܘܡ ܡܢܢ ܐܚܘܢܐ ܢܝܢܘܣ. ܒܫܝܢܐ ܒܝܘܟ ܐܚܘܢܐ. ܒܫܝܢܐ ܒܝܘܟ ܥܙܝܙܝ. ܕܥܪܚ ܠܐܒܗ̈ܢ. ܐܢܬ كعائلة ܕܝܘܟ، عائلة ܕܝܘܟܘܢ، ܕܐܟܝ ܝܗܘܐ علاقة ܕܝܗܝ ܒܥܘܡܪܐ؟ عائلة ܕܝܢ ܐܚܢܢ بصراحة ܝܥܢܝ، ܟܠ ܚܕ ܐܝܬ ܠܗ موهبة، ܗܘ ܕيعزف، ܗܘ ܕيرنم، ܗܘ ܕܝܠܩܐ ܠܗ ܫܛܪܢܐ. فܐܚܢܢ منوع ܝܘܚ ܝܥܢܝ. ܝܥܢܝ ܐܚܬܘܟܘܢ عائلة ܕܝܘܟܘܢ ܡܢ ܐܢܬ ܙܥܘܪܐ ܩܡ ܡܠܦܝ ܠܘܟ ܠܥܘܡܪܐ ܠܘ ܡܢ ܓܪܘܣ ܠܘܟ ܐܢܬ تلقائياً ܚܫ ܠܘܟ ܠܥܘܡܪܐ؟ لا، ܡܢ ܐܢܐ ܙܥܘܪܐ ܩܡ ܡܠܦܝ ܠܝ ܠܥܘܡܪܐ ܘܓܘܓ ܠܝ ܠܕܐܘܐ ܡܢܕܝ. ܡܢܝ ܗܘܐ مشجع ܕܝܘܟ حتى ܐܙܠܬ ܠܥܘܡܪܐ؟ بصراحة ܐܢܐ أول مشجع ܛܠܝ ܐܝܢ ܝܡܝ ܝܠܗ. ܐܝܢ ܟܡ ܡܠܦܐ ܠܝ ܠܕܐܘܐ ܐܘܪܚܐ وحتى ܝܥܢܝ ܐܕܝܐ ܐܡܪܢܘܟ ܒܘܬ موضوع ܕعزف، حتى موضوع ܕعزف ܗܡ ܐܝܢ ܝܡܝ أول ما ܟܡ ܡܠܦܐ ܠܝ ܠܕܐܘܐ ܐܘܪܚܐ ܝܥܢܝ. ܙܐ ܕܐܟܝ ܝܠܗ ܐܝܬ ܠܘܟ موهبة ܕعزف؟ ܝܕܥܬ ܐܚܢܢ ܙܥܘܪ̈ܐ ܐܝܡܢ ܝܗܘܐ ܠܢ هدايا ܘܗܕܟܐ، فبوقت ܕܒܒܐ ܢܘܐܝܠ ܘܗܕܟܐ ܝܗܘܐ ܠܝ أورج، فيعزفن ܗܘܐ ܘܠܐ ܡܢܫܢ ܗܘ ܡܢܕܝ ܝܥܢܝ. فܡܢ ܥܕܢܐ ܚܙܐ ܠܝ ܐܝܬ ܠܝ ܐܝܐ موهبة ܝܥܢܝ. ܘܫܘܪܐ ܠܢ ܝܥܢܝ، ܦܝܫ ܠܝ طور ܐܗܐ موهبة ܘܚܕܟܐ ܚܕܟܐ. طور ܐܢܬ ܐܗܐ موهبة. نعم، ܗܠ ܕܟܡ ܡܝܬܝ ܠܝ أورج ܘܗܠ ܐܕܝܐ ܝܥܢܝ. ܝܥܢܝ ܐܝܬ ܗܘܐ شخص ܗܘ يوجه ܗܘܐ ܠܘܟ ويقودك ܠܥܘܢܝܬܐ ܕܥܘܡܪ̈ܢܐ، العزف ܕܥܘܡܪܐ. أكيد. ܠܐ ܐܬܐ ܠܗ ܚܕ ܩܡ ܥܒܕ ܠܘܟ قيادة ܠغير ܕܘܟܬܐ، ܐܙܠܬ عزفت ܐܘ ܙܡܪܬ، ܠܐ ܐܬܐ ܠܗ ܗܕܟܐ ܡܢܕܝ؟ لا، بصراحة ܗܘ ܗܝ ܗܘܐ ܠܗ ܗܕܟܐ ܡܢܕܝ. ܒܣ ܝܥܢܝ ܐܢܐ ܠܐ ܙܠ ܠܝ ܝܥܢܝ. حتى من ناحية العزف والصوت. ܝܥܢܝ ܐܬܐ ܠܗ ܗܕܟܐ ܡܢܕܝ ܩܬ. نعم، نعم. ܘܩܡ رفض ܠܘܟ ܝܥܢܝ. ܗܡ ܐܝܬ ܓܘ ܟܐ ܐܡܪܚ ܙܘܙ̈ܐ ܨܦܝܝ، ܐܝܬܢ شهرة، ܐܝܬ ܪܒܐ ܡܢܕܝܢ̈ܐ ܣܘܕܢ̈ܐ ܓܘ. ܝܥܢܝ ܠܐ ܝܠܗ، ܐܢܐ ܠܐ ܝܠܗ ܐܘܪܚܝ. بصراحة ܝܥܢܝ. ܝܥܢܝ ܐܢܐ ترنيم، عزف، ܐܝܐ موهبة ܕܝܝ ܝܠܗ، ܕܠܐ ܐܠܗܐ ܝܠܗ ܒܣ، خلاص. أما من ناحية شغلي، فأنا شغلي اختصاص ثاني، ما له علاقة نهائياً. ܠܝܬ ܠܗ علاقة. أبد. ܐܚܬܘܢ كعائلة ܕܝܘܟܘܢ ܐܝܬܢ ܓܘܗ عازفين ܠܘ ܒܣ ܐܢܬ ܝܘܬ عازف ܘܪܬ؟ ܠܐ، ܐܝܬ ܝܥܢܝ، ܡܐܝܟܐ ܫܪܢ. تقريباً ܝܥܢܝ ܐܝܬ ܪܒܐ عازفين، ܐܝܬ ܠܝ ܝܥܢܝ مرنمين ܐܝܬܠܢ، ܐܝܬܠܢ عازفين. ܪܒܐ ܐܝܬܠܢ. ܠܝܬ ܓܘܘܟܘܢ ܙܡܪܐ؟ ܠܐ، ܐܝܬܠܢ. ܒܣ ܐܕܝܐ ܝܥܢܝ ܠܐ ܝܕܥܢ ܫܒܝܩܐ ܝܠܗ ܠܐ. ܕܐܟܝ ܥܒܪܚ ܒܚܝܘܬܐ ܕܓܘܩܐ؟ ܐܢܐ ܝܥܢܝ ܟܡ ܚܕܟܐ ܟܡ ܐܡܪܢ ܡܢܕܝ إنه ܐܢܐ ܙܥܘܪܐ ܥܒܪ ܗܘܐ ܠܝ ܠܥܘܡܪܐ. ܐܚܢܢ ܥܒܪܬܐ ܕܥܘܡܪܐ، أوكي، ܒܣ ܥܒܪܬܐ ܕܓܘܩܐ ܕترنيم. ܗܘ ܗܝ. ܐܚܢܢ ܡܢ ܥܒܪܢ، ܥܒܕܝ ܗܘܐ ܠܢ اختبارات، ܝܥܢܝ ܡܝܢܝ ܐܝܬ ܠܗ صوت، ܡܝܢܝ ܐܝܬ ܠܗ عزف، ܦܠܛܚ ܗܘܐ اختبار ܝܥܢܝ. ܘܥܕܢܐ ܝܥܢܝ ܐܝܬ ܗܘܐ لنا مسؤول فريق، ܫܡܥ ܠܗ إنه ܐܢܐ ܐܝܬ ܠܝ ܩܠܐ ܫܛܪܢܐ. ܟܡ ܐܡܪ ܠܝ ܥܒܘܪ الفريق، ܥܒܪܝ، ܘܡܢ ܕܗܘ ܥܕܢܐ ܐܢܐ ܟܡ ܠܝ رنان. ܘܚܕܟܐ ܚܕܟܐ بعد مرور الزمن طبعاً ܚܝ طور ܓܢܝ ܝܥܢܝ أكيد. ܐܠܗܐ ܝܗܒܠܘܟ ܚܝܠܐ. ܒܣܝܡܐ. ܫܒܘܩ ܦܠܛܚ ܫܡܥܚ ܥܘܢܝܬܐ. أوكي. ܘܕܥܪܚ ܟܡܠܚ ܐܘܐ نقاش ܒܝܢܝ ܘܒܝܢܘܟ. ماشي. ܗܝܓܗ ܕܩܡܘܟ ܟܠܢ ܐܢܐ ܝܐ ܝܫܘܥ، ܗܝܓܗ ܕܩܡܘܟ ܟܠܢ ܐܢܐ ܝܐ ܝܫܘܥ، ܟܠ ܚܛܝܬܐ ܦܝܫܐ ܓܠܝܬܐ، ܟܠ ܪܡܐ ܦܐܫ ܡܝܬܐ، ܗܝܓܗ ܕܩܡܘܟ ܟܠܢ ܐܢܐ ܝܐ ܝܫܘܥ. ܟܠ ܚܛܝܬܐ ܦܝܫܐ ܓܠܝܬܐ، ܟܠ ܪܡܐ ܦܐܫ ܡܝܬܐ، ܗܝܓܗ ܕܩܡܘܟ ܟܠܢ ܐܢܐ ܝܐ ܝܫܘܥ. ܗܝܓܗ ܕܒܫܡܘܟ ܛܠܒܢ ܐܢܐ ܝܐ ܝܫܘܥ، ܗܝܓܗ ܕܒܫܡܘܟ ܛܠܒܢ ܐܢܐ ܝܐ ܝܫܘܥ، ܟܠ ܛܘܪܐ ܦܐܫ ܬܠܝܚܐ، ܟܠ ܬܪܥܐ ܦܐܫ ܦܬܝܚܐ، ܗܝܓܗ ܕܒܫܡܘܟ ܛܠܒܢ ܐܢܐ ܝܐ ܝܫܘܥ. ܟܠ ܛܘܪܐ ܦܐܫ ܬܠܝܚܐ، ܟܠ ܬܪܥܐ ܦܐܫ ܦܬܝܚܐ، ܐܝܟܐ ܕܒܫܡܘܟ ܛܠܒܢ ܐܢܐ ܝܐ ܝܫܘܥ. ܐܝܟܐ ܕܒܪܘܚܘܟ ܡܠܢ ܐܢܐ ܝܐ ܝܫܘܥ. ܐܝܟܐ ܕܒܪܘܚܘܟ ܡܠܢ ܐܢܐ ܝܐ ܝܫܘܥ. ܠܒܝ ܦܐܫ ܫܘܚܠܦܐ، ܚܙܐ ܦܬܘܟ ܒܗܪܢܬܐ، ܐܝܟܐ ܕܒܪܘܚܘܟ ܡܠܢ ܐܢܐ ܝܐ ܝܫܘܥ. ܠܒܝ ܦܐܫ ܫܘܚܠܦܐ، ܚܙܐ ܦܬܘܟ ܒܗܪܢܬܐ، ܐܝܟܐ ܕܒܫܡܘܟ ܛܠܒܢ ܝܐ ܝܫܘܥ. ܐܝܟܐ ܕܒܪܘܚܘܟ ܡܠܢ ܐܢܐ ܝܐ ܝܫܘܥ. ܕܪܢ ܡܢܘܟܘܢ ܚܙܝܢ̈ܐ ܡܘܚܒ̈ܐ، ܐܚܘܢܐ ܢܝܢܘܣ ܩܠܘܟ ܐܝܬ ܓܘܗ هدوء، ܐܝܬ ܓܘܗ ركوز، ܘܐܝܬܢ ܠܝܬ ܠܘܟ ܝܥܢܝ ܡܪܡܬ ܩܠܐ، ܝܥܢܝ ܐܝܬ ܠܘܟ ܚܕ style، ܐܘܐ style ܕܝܘܟ ܝܠܗ ܝܓܘܓܬ ܒܝܗ ܠܐ ܓܝܪܬ ܠܗ. ܠܐ، ܐܢܐ ܝܥܢܝ style هدوء. بصراحة ܝܥܢܝ ܗܘ style ܕܝܝ ܝܠܗ ܝܥܢܝ. ܘܝܥܢܝ ܐܝܬ ܐܢܫ̈ܐ ܐܡܪܝ ܠܝ ܩܠܘܟ مثلا ܢܝܚܐ ܝܠܗ ܐܘ ܡܢܕܝ، ܒܣ ܝܥܢܝ ܗܘ style ܕܝܝ ܝܠܗ. ܝܥܢܝ ܠܐ ܡܨܢ ܝܥܢܝ ܐܣܩܢ ܐܘ ܨܠܢ ܝܥܢܝ. ܠܐ ܓܪܒܐ ܫܩܠܦܬ ܠܗ style ܕܝܘܟ؟ ܠܐ، ܠܐ، ܠܐ ܓܪܒܐ. ܠܐ ܓܪܒܐ. طبعا ܝܪܢܡܢ ترانيم عربية، ترانيم شرقي، ترانيم ܚܕܟܡܐ ܝܗܘܐ الغربي، فأكيد تفرق ܝܥܢܝ، ܒܣ مبدئيا بصورة عامة ܐܢܐ ܐܘܐ style ܕܝܝ ܝܠܗ ܝܥܢܝ. زين، ܥܘܢܝܬܐ ܕعربي ܒܘܫ ܗܣܢܝ ܝܠܗ ܠܘ ܕܣܘܪܬ؟ بالنسبة ܐܠܝ ܝܥܢܝ؟ ܒܣ ܠܐ، بالنسبة ܝܥܢܝ ܩܬܘܟ ܐܢܬ. بالنسبة ܩܬܝ، ܗܘܢ عربي أسهل ܝܥܢܝ. ܒܘܫ ܗܣܢܝ ܝܠܗ عربي. زين، ܩܡܘ مثلا ܒܘܫ ܗܣܢܝ ܝܠܗ عربي؟ لأنه أكثر الترانيم ܕܝܪܢܡܚ ܠܗ ܐܢܝ عربي ܝܠܗ. ܘܝܥܢܝ الأذن ܫܡܥܬܐ ܝܠܗ ܪܒܐ ترانيم عربي، وحتى ܡܢܕܝ بالتدريب، ܡܢܕܝ ܫܡܥܚ اليوتيوب، ܡܢܕܝ ܝܥܢܝ ܟܠܗ عربي ܝܥܢܝ. ܒܣ ܐܘܐ ܠܐ ܝܥܢܝ إنه ܠܐ ܡܨܢ ܪܢܡܢ ܣܘܪܬ، ܠܐ بالعكس ܝܥܢܝ. لغة ܕܝܝ ܝܠܗ ܘܬܪܘܢܬܐ ܝܥܢܝ ماكو فرق إن شاء الله. ܡܕܥܝܬ ܠܢ ܕܐܟܝ ܗܘܐ ܠܗ نقطة تحول ܕܝܘܟ، ܡܢ، ܝܥܢܝ، ܒܪܢܫܐ ܠܐ ܐܙܠ ܥܘܡܪܐ ܐܘ ܠܝܬ ܠܗ ܚܕ خدمة ܘܠܝܬ ܠܗ التزامات ܓܘ ܥܘܡܪܐ، ܐܠܐ شاب ܝܥܒܪ ܠܥܘܡܪܐ ܘܐܝܬ ܠܗ التزام ܓܘ ܓܘܩܐ ܕܥܘܡܪܐ ܘمرتل وعازف نفس ܥܕܢܐ. تغيير ܗܘܐ ܠܗ ܓܘ ܚܝܝ ܐܘܢ، ܝܕܥܬ ܚܕ ܐܘܢ، ܝܥܢܝ، ܐܘܢ ܝܠܐ ܙܥܘܪܐ، ܘܐܢ ܕܥܒܪ ܥܘܡܪܐ، ܚܙܐ أجواء ܕܥܘܡܪܐ، ܘܐܢܐ ܠܐ ܝܘܢ ܗܘܐ ܐܢܫܐ، ܝܥܢܝ، ܠܐ ܝܘܢ ܗܘܐ ܓܘܪܐ، ܝܥܢܝ، ܕܐܡܪܢܘܟ، ܝܥܢܝ، ܪܓܫ ܠܝ بصعوبة، ܠܐ، بالعكس، ܝܥܢܝ، ܐܢܐ ܥܒܪܝ ܐܢܐ ܙܥܘܪܐ، فرأسا تأقلمت على الوضعية، ܘܥܒܪܝ ܡܐܟ ܕܐܡܪܢܘܟ ܐܝܕܢ ܬܐ ܥܒܪܝ ܓܘ فرق، ܥܒܪܝ فريق ܓܘܩܐ. وبصراحة، ܝܥܢܝ، ܠܦ ܠܝ ܠܕܐܘܐ ܐܘܪܚܐ. ܟܠܢ ܐܚܢܢ ܒܕܐܗܐ ܕܘܢܝܐ ܓܠܛܚ، ܟܠܢ ܥܒܕܚ أمور جوز ܗܘܝ ܠܐ ܨܦܝܝ. ܒܣ ܦܝܫܐ إنه ܐܝܬ ܓܘ ܚܝܘܟ لازم ܕܝܪܬ، لازم دائما ܗܘܝܐ ܐܝܬ ܠܘܟ توبة ܓܘ ܚܝܘܟ. فܐܘ ܡܢܕܝ بصراحة ܐܢܐ ܐܢ ܠܐ ܥܘܡܪܐ ܐܢܐ ܠܐ ܝܕܥܢ ܗܘܐ ܠܗ ܐܘ ܡܢܕܝ. ܘخدمة ܕܝܘܟ ܘܙܠܬܘܟ ܠܥܘܡܪܐ ܐܝܐ ܟܠܗ ܫܚܠܦܐ ܡܢ ܚܝ̈ܐ ܕܐܢܫܐ. ܘܡܢ ܗܘܝܬ ܡܢ مؤمنين ܘܗܘܝܬ ܡܢ ܐܢܫ̈ܐ ܝܕܥܝ معرفة بالكتاب. ܐܘܐ ܪܒܐ ܫܚܠܦ، ܪܒܐ ܝܗܒܠ ܠܘܟ ثقة بالنفس، ܪܒܐ ܝܗܒܠ ܠܘܟ إنه ܕܝܪܬ ܠܐܠܗܐ ܐܝܡܢ ܕܓܠܛܬ ܘܐܝܡܢ ܕܢܦܠܬ. ܝܥܢܝ ܐܘܐ أكثر ܡܢܕܝ ܐܢܐ بصراحة مستمتع ܒܝܗ ܓܘ ܚܝܝ، إنه ܐܢܐ ܡܨܢ ܕܝܪܢ ܠܡܫܝܚܐ في أي وقت، ܘܐܢܐ ܐܠܗܐ ܩܒܝܠ ܠܝ في أي ظروف ܝܥܢܝ. فܐܘܐ ܡܢܕܝ ܐܢܐ بصراحة ܝܥܢܝ هدف الرئيسي ܡܢ ܓܘ ܥܘܡܪܐ ܝܥܢܝ. ܐܡܝܢ. ܐܠܗܐ ܝܗܒܠ ܠܘܟ ܚܝܠܐ. يمكن ܓܘܪܒܬ ܗܡܙܡܬ ܡܢ ܐܢܫ̈ܐ، ܐܡܝܪܬ ܒܐܢ ܐܠܗܐ ܒܥܐ ܗܕܟܐ ܡܢܢ، ܐܠܗܐ ܒܥܐ ܗܕܟܐ ܡܢܢ. ܓܘܪܒܬ ܗܕܟܐ ܡܢܕܝ، ܘܐܝܬܢ ܫܡܝܥܐ ܕܪܒܐ ܐܢܫ̈ܐ ܝܡܪܝ ܠܘܟ ܝܕܥܚ. ܝܕܥܝ ܟܠ ܡܢܕܝ. ܒܣ ܩܡܘ ܠܐ ܓܘܓܝ ܒܚܒܪܐ ܕܐܠܗܐ؟ ܐܚܢܢ ܗܡܙܘܡܚ مستوى شبابي. ܠܐܟܐ ܐܢܐ ܝܥܢܝ ܡܢ ܬܘܝܢ ܡܢ شباب ܝܥܢܝ ܗܘܝ ܡܢܝ. مرات ܐܢܐ ܚܙܝܬ ܚܝ ܐܡܪܘܟ ܠܐ ܡܨܢ ܐܡܪܢ ܡܢܕܝ ܐܢ ܠܐ ܥܒܪܬ ܒܕܐܝܐ تجربة. ܦܐܝܬ ܐܢܫ̈ܐ ܐܘ ܐܝܬ شباب، ܝܥܢܝ، ܝܐܙܠ ܒܐܘܪܚܐ، ܒܣ ܠܐ ܡܨܐ ܝܠܦ ܐܢ ܠܐ يمر ܒܕܐܘܐ ظرف. ܦܐܢܐ ܠܐܠܝ مرات ܝܗܡܙܡܢ. ܝܥܢܝ ممكن أنصح، ممكن ܐܢܐ ܐܡܪܢ ܡܢܕܝ ܕܝܕܥܢܗ ܐܘ ܡܢܕܝ ܐܢܐ مثلا ܡܓܪܒܢܗ ܐܘ ܥܒܪܝ ܒܝܗ. لكن، ܝܥܢܝ، بصراحة ܐܝܬ ܐܢܫ̈ܐ ܐܢܝ ܡܚܒܝ ܓܪܒܝ، ܦܠܐ ܫܡܥܝ ܐܘܐ ܡܢܕܝ. ܘܐܝܬ ܐܢܫ̈ܐ ܫܡܥܝ ܘܐܝ، ܝܥܢܝ، ܐܘ، ܝܥܢܝ ܫܡܥܝ ܟܐܚܘܢܝܗܝ ܐܢܐ ܡܢ ܕܗܡܙܡܢ. ܦܠܐ ܡܨܢ ܐܡܪܢܘܟ بصراحة، ܝܥܢܝ ܬܠܡܘܕܐ ܠܐ ܫܡܥܝ ܠܢ ܐܘܐ ܠܐ ܝܕܥܢ ܐܢܐ داخل ܡܘܕܝ ܠܦܟܪܐ. لكن ܫܒܘܩ ܓܪܒ، ܐܘܢ ܗܪ ܒܕܝܪ ܘܗܪ ܒܕܐ ܒܠܝܦ ܝܥܢܝ. ܐܢܐ ܪܒܐ ܐܬܝܐ ܓܘܠܝ، ܪܒܐ ܐܢܫ̈ܐ ܝܗܡܙܡܢ ܡܢܝܗܝ ܝܐܡܪܝ ܝܕܥܚ. يمكن ܐܘܦ ܐܚܢܢ ܪܒܐ ܒܚܝܘܬܢ ܐܝܬܢ ܡܢܕܝܢ̈ܐ ܝܐܡܪܚ ܝܕܥܚ ܠܗ ܘܫܡܥܝ ܝܘܚ، ܒܣ ܠܐ ܓܘܓܚ ܒܝܗ، ܠܐ ܥܒܕܚ ܠܗ. ܒܣ ܐܘܢ نقطة قرار ܝܠܗ. صحيح. ܐܘܢ قرار ܕشخص ܓܪܓ ܫܩܠ ܠܗ. ܒܝܢ ܐܢܐ ܝܕܥܢ ܐܘܐ ܡܢܕܝ غلطܐ ܥܒܕܐ، قرار ܕܝܝ ܓܪܓ ܠܐ ܥܒܕܢܗ. صحيح. خلص. 100% صح. ܝܚܙܢ ܗܕܟܐ ܡܢܕܝ ܒܝܢ نقطة قرار، ܐܘ نقطة قرار ܕܐܢܬ ܫܩܝܠܐ ܠܘܟ بداية ܚܝܘܬܘܟ، زحمة ܝܠܗ. كشاب، ܒܥܐ ܚܡܠ ܒܚܝܘܬܐ شبابية ܕܝܗ، ܘܦܠܛ ܘܥܒܪ ܘܐܟܠ ܘܫܬܐ ܘܟܠ ܡܢܕܝ. ܐܠܗܐ ܝܗܒܠܘܟ ܚܝܠܐ، ܐܠܗܐ ܝܗܒܠܘܟ قوة. ܦܠܛܚ ܫܡܥܚ ܚܕ ܥܘܢܝܬܐ ܕܐܘܐ ܩܠܘܟ ܒܣܝܡܐ ܘܕܥܪܚ. ܝܐ ܝܫܘܥ ܚܘܒܘܟ ܩܬܝ ܦܬܚ ܠܗ ܠܒܝ ܘܥܝܢܬܝ. ܝܐ ܝܫܘܥ ܚܘܒܘܟ ܩܬܝ ܦܬܚ ܠܗ ܠܒܝ ܘܥܝܢܬܝ. ܒܥܝܢ ܡܘܚܙܐ ܠܘܟ ܚܘܒܐ ܩܬܝ، ܒܥܝܢ ܡܘܚܠܐ ܠܘܟ ܟܠ ܚܛܝܬܝ، ܒܥܝܢ، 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 ܡܪܝ ܘܐܠܗܝ، ܒܥܝܢ ܦܬܝܚܐ ܠܘܟ ܥܠ ܥܝܢܬܝ، ܒܥܝܢ ܡܘܚܙܐ ܠܘܟ ܐܘܪܚܐ ܩܬܝ، ܒܥܝܢ، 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 ܡܪܝ ܘܐܠܗܝ، ܒܥܝܢ، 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 ܡܪܝ ܘܐܠܗܝ. ܕܥܪܢ ܡܢܘܟܘܢ ܚܙܝܢ̈ܐ ܡܘܚܒ̈ܐ. ܐܚܘܢܐ ܢܝܢܘ، مرنم ܕܐܟܝ يتعامل ܡܢ ܚܒܪܐ ܕܐܠܗܐ؟ المرنم أول شي لازم ܐܘܢ ܝܕܥ ܐܘܢ ܬܠܡܘܕܐ ܪܢܘܡܐ، ولازم ܝܕܥ ܐܘܪܚܐ صح. ܘܐܘܐ ܡܢܕܝ ܝܠܦܬ ܠܗ ܡܢ كتاب المقدس، ܝܡܠܦ ܐܘܐ ܡܢܕܝ، ܝܡܠܦ عن التسبيح، ܝܡܠܦ عن ܡܘܕܝ ܝܠܗ التسبيح، ܬܠܡܘܕܐ ܪܢܘܡܐ، ܘܐܝܟܐ ܝܠܗ ܕܘܟܘܟ، احتمال ܐܝܬ ܐܢܫܐ ܝܪܓܫ ܐܘܢ ܩܠܐ، ܝܥܢܝ، ܙܘܕܢܐ ܝܠܗ، لكن بنفس الوقت ܝܪܓܫ إنه ܐܢܐ ܚܦ ܐܘܐ ܠܐ ܝܠܗ ܕܘܟܝ ܐܘ ܐܢܐ ܓܘ ܕܘܟܐ الغلط ܝܘܢ. ܦܐܘܐ ܡܢܕܝ من خلال التدريبات ومن خلال كلمة ܕܡܫܝܚܐ ܒܝܠܦܬ، ܘܒܝܕܥܬ ܐܝܟܐ ܝܠܗ ܕܘܟܘܟ صح، ܘܐܢ ܗܘܝܬ مرنم ܦܐܠܗܐ ܒܪܟ ܠܘܟ، أحلى ܡܢܕܝ، ܘܐܘܢ ܝܗܡܙܡ الترنيم. ܘܡܢ داود، ܡܢ ܪܒܐ ܐܝܬ ܓܘ كتاب مقدس مرنمين ܝܗܘܐ، ܘܐܝܢ ܝܥܢܝ ܡܢܕܝ فعال، ܡܢܕܝ ܡܥܒܪܘܟ ܠملكوت ܕܐܠܗܐ، ܡܥܒܪܘܟ ܕܐܟܝ ܝܠܦܬ تسبيح، ܕܐܟܝ ܫܥܪܬ، ܐܢܫ̈ܐ ܥܒܪܝ ܠܕܐܘܐ ܓܘ، ܝܥܢܝ ܓܘ ܕܨܠܘܒܐ ܘܓܘ ܕܘܥܕܐ. ܡܘܕܝ ܝܠܗ دور ܕܥܘܢܝܬܐ ܓܘ ܚܝܘܬܘܟ؟ ܐܢܐ ܓܘ ܚܝܝ، بصراحة ܐܝܬܠܗ جزء ܪܒܐ ܓܘܪܐ ܓܘ ܚܝܝ، خاصة ܐܘܐ ترنيم، لأن ܐܢܐ ܒܥܝܢ ܐܘܐ ܡܢܕܝ. ܘܐܢܐ دائما ܝܛܘܪܢ ܓܢܝ ܒܕܐܘܐ ܡܢܕܝ. ܘܪܒܐ أوقات ܐܢܐ يمكن ܗܘܝܢ ܣܩܝܕܐ، يمكن ܗܘܝܢ ܟܝܚܐ، ܐܢܐ ܘܒܛܪܐ ܐܛܢܒܠ، ܐܢܐ ܘܓܘ ܫܘܠܐ، دائما ܐܢܐ ترانيم ܗܘܝ ܒܠܒܝ ܝܥܢܝ، ܘܒܣ ܝܕܥܬ مرات ܚܕ ܠܐ ܡܨܪܢ بأي وقت، ܒܣ ܐܘܐ ܡܢܕܝ ܕܐܟܝ ܐܡܪܢ ܡܢܕܝ بالداخل ܝܥܢܝ. ܐܝܐ موهبة ܝܠܗ. فمن ناحية ترانيم ܐܢܐ ܪܒܐ ܡܢܝܚܢ ܡܢܕܝ ܪܢܡܢ ܘܫܟܪܢ ܐܠܗܐ ܠܕܐܝܐ موهبة ܝܥܢܝ، بصراحة ܝܥܢܝ. ܕܐܟܝ تتعامل من موهبة ܕܐܠܗܐ ܩܡ ܝܗܒܠ ܠܗ ܩܬܘܟ؟ ܘܟܡܐ ܐܝܬܠܘܟ، ܝܥܢܝ، ܡܘ ܝܕܥܬ ܐܢܬ عزف ܝܕܥܬ ܗܡ؟ ܟܡܐ آلات عزفت؟ ܐܢܐ أساسي ܥܙܦܢ drums ܘܥܙܦܢ piano. ܘpiano. نعم. ܘܐܝܬܠܘܟ ترنيم. ترنيم، نعم. Okay. ܕܐܟܝ تتعامل من ܕܐܢܐ مواهب ܕܐܠܗܐ ܕܩܡ ܝܗܒܠ ܠܗ ܩܬܘܟ؟ ܐܢܐ، ܝܥܢܝ، ܠܐ ܫܒܩܢ موضوع ܕعزف، أحلى ܡܢܕܝ ܒܕܘܢܝܐ ܐܝܢ خدمة ܕܐܠܗܐ ܝܠܗ. ܘموضوع ܕܐܟܝ، ܝܥܢܝ، ܕܐܟܝ أتعامل من موضوع ܕعزف ܦܝܫܐ ܠܐܟܐ حسب الفريق ܕܝܢ، ܕܟܠ ܓܘ ܥܡܪܐ. مرات ܥܙܦܢ أحد، مرات ܥܙܦܢ drums، مرات ܥܙܦܢ piano، أغلب الأوقات ܝܥܒܕܢ mix، ܥܙܦܢ drums ܘܝܪܢܡܢ. فܝܡܬܢ mic، ܝܥܢܝ يمكن ܗܕܝܐ ܥܒܕܝ ܥܙܦ drums ܝܐ ܡܪܕܚ ܒܪܢܡ ܘܥܙܦ، ܒܣ ܐܢܐ ܝܥܢܝ ܡܨܝܢ ܘܝܥܢܝ ܝܕܥܢ أتعامل من ܬܪܘܢܬܐ ܝܥܢܝ. ܗܝ زحمة ܝܠܗ، لأن drums ܐܪܒܥܐ، ܬܪܝ ܐܝܕܢ̈ܐ، ܬܪܝ ܐܩܠܬ̈ܐ ܟܠܗ ܓܪܓ ܥܙܦܬ ܒܝܗ، ܘܕܚܡܫܐ ܡܢܗ ܓܪܓ ركزت ܒترنيم. ܗܝ زحمة ܝܠܗ، ܒܣ ܗܣܢܝ ܝܠܗ بتدريب؟ أكيد. ܠܘ لا، لا، أكيد طبعا. ܡܨܐ ܥܙܦ، ܡܨܐ ܪܢܡ، حتى ܐܢ ܠܐ ܡܨܐ ܡܝܚܒ، ܒܫܝܪ من البداية، خطوة الألف ميل تبدأ بخطوة، ܒܫܝܪ بالبداية، ܘܒܠܝ ܒܚܕܟܐ ܚܕܟܐ. ܝܥܢܝ ܡܢܕܝ ܠܐ ܝܠܗ صعب، وأشجع ܟܠ ܚܕ ܕܡܝܚܒ عزف، ܫܝܪ ܒܕܐܘܐ ܡܢܕܝ ܘ go ahead. ܦܠܛܚ ܫܡܥܚ ܥܘܢܝܬܐ؟ Okay. ܘܕܥܪܚ. Okay. ܝܐ ܡܫܝܚܐ ܡܪܝܐ، ܝܐ ܠܒܐ ܨܦܝܐ، ܢܥܡܐ ܘܛܒܬܐ، ܡܢ ܪ̈ܚܡܐ ܡܠܝܐ، ܥܡܢ ܚܛܝܐ، ܠܐ ܒܕܠܐ ܕܝܘܟ، ܣܢܝܩܐ ܝܘܢ ܠܘܟ، ܠܚܢܝܢܘܬܐ ܕܠܒܘܟ. ܝܐ ܝܫܘܥ ܡܪܝܐ، ܝܐ ܫܡܫܐ ܘܨܗܝܪܐ، ܝܐ ܟܘܟܒܐ ܕܫܡܝܐ، ܝܐ ܠܝܠܐ ܘܒܗܪܐ، ܐܚܢܝ ܝܘܚ ܐܪܘܟ ܘܬܝܪܝܐ، ܓܡܥ ܠܢ ܓܒܘܟ، ܕܓܡܠ ܠܢ ܚܩܠܐ، ܐܚܢܝ ܝܘܚ ܐܪܘܟ ܘܬܝܪܝܐ، ܓܡܥ ܠܢ ܓܒܘܟ، ܕܓܡܠ ܠܢ ܚܩܠܐ. ܒܪܘܢܐ ܫܡܝܢܐ، ܐܬܐ ܠܘܟ ܡܚܠܨܢܐ، ܬܐ ܟܠܝܗܝ ܥܡܐ ܐܢܬ ܡܕܒܪܢܐ، ܝܐ ܪܘܚܐ ܕܩܘܕܫܐ، ܓܘܢ ܡܘܫܪܝ ܠܘܟ ܟܠ ܗܝܡܢܘܬܐ، ܒܠܒܢ ܕܪܐ ܠܘܟ، ܝܐ ܪܘܚܐ ܕܩܘܕܫܐ، ܓܘܢ ܡܫܘܪܝ ܠܘܟ ܟܠ ܗܝܡܢܘܬܐ، ܒܠܒܢ ܕܪܐ ܠܘܟ. ܕܪܢ ܡܢܘܟܘܢ ܚܙܝܢ̈ܐ ܡܘܚܒ̈ܐ. ܐܚܘܢܐ ܢܝܢܘܣ، ܐܝܬܢ ܚܕܐ ܥܘܢܝܬܐ ܓܘ ܚܝܘܬܘܟ، دائما ܐܡܪܬ ܠܗ، ܝܥܢܝ ܐܝܬܢ ܥܘܢܝܬܐ، ܐܬܢ ܟܝܚܐ، ܐܬܢ ܚܕܝܐ. ܓܘ ܚܝܘܬܘܟ ܐܝ ܡܢܘܟ ܝܠܗ تقريبا ܟܠ ܝܘܡ. ܐܝܬܢ ܗܕܟܐ ܡܢܕܝ؟ أكثر ترنيمة ܐܢܐ ܡܚܒܢܗ، الترنيمة ܫܡܗ تمر السنين وتفضل أمين. ܗܡܙܡܐ ܐܠܗܐ ܕܐܟܝ دائما ܐܘܢ ما يتغير. إله دائما أمين ܝܠܗ ووعده ثابت. فܐܝ ترنيمة ܪܒܐ ܡܚܒܢܗ. ܡܘܕܝ ܝܠܗ فرق ܒܝܢ ܐܬܢ ܓܘ ܓܘܩܐ ܕترنيم، ܒܝܢ ترنيمة انفرادية وترنيمة جماعية؟ الترنيمة ܡܢ ܓܘܩܐ لازم ܗܘܝܬ ملتزم. ܠܐ ܗܘܝܐ ܦܠܛܬ بعرب، ܠܐ ܗܘܝܐ ܦܠܛܬ بأي تصرف زائد من المرنم. ܟܓܘܩܐ ܗܡܙܡܚ، يعني، ܐܘܢ ܟܠܗ على style ܚܕ، يعني. ܠܐ ܗܘܝܐ ܦܠܛܬ خارج عن المألوف ܕܓܘ فريق. أما بالنسبة إنه شخص رنم ترنيمة ܒܢܘܫܗ، فܠܐܟܐ ܐܝܬܠܘܟ كامل الصلاحية بالتصرف، لأن ترنيمة ܐܢܬ ܝܘܬ ܩܕܡܗ، فطبيعي ܡܨܝܬ ܐܣܩܬ ܨܠܬ. ܡܢ ܪܢܡܬ ܒܢܘܫܘܟ، ܐܝܬ ܙܕܘܥܬܐ؟ أكيد طبعا. يعني خاصة إن ܗܘ مثلا event أو ܗܘ مؤتمر ܐܝܬܠܘܟ، ܐܝܢ رهبة المنبر تفرق، يعني زحمة ܝܠܗ، خاصة ܗܘ ܕܝܚܕܡ، ܝܕܥ ܐܝܐ ܗܡܙܡܬܐ. ܒܣ ܠܐܟܐ لازم ܗܘܝܬ مسيطر وفصلت عن، يعني ܙܕܘܥܬܘܟ وفصلت عن الأداء. ܗܘ تلكؤ، لكن قدر الإمكان ܡܨܚ، يعني لازم سيطرخ، يعني. زين. أكيد، منبر. أكيد، ܐܝܬܢ رهبة منبر ܘܐܢܫ̈ܐ ܕܝܢܐ ܝܬܝܒܐ ܟܠܗ ܒܚܙܝܐ ܐܠܘܟ، فܐܝ ܗܘܐ ܚܕ رهبة ܓܘ موضوع ܚܕ ܙܕܘܥܬܐ. زين، ܐܝܬܢ موضوع التكبر؟ موضوع التكبر، ܐܝܐ لازم ܐܢܬ سيطرت ܐܠܗ، لازم ܒܨܠܘܟ، لازم ܛܠܒܬ ܟܡ ܐܣܩܬ ܠܐܝ ܡܢܕܝ ܥܒܕܬ ܠܗ ܐܘ ܩܕܡܬ ܠܗ، ܐܢ ܗܘܝܐ ترنيمة، ܐܢ ܗܘܝܐ كلمة، ܐܢ ܗܘܝܐ ܐܝ ܡܢܕܝ ܕܩܕܡܬ ܠܗ ܓܘ ܥܘܡܪܐ، لازم ܐܡܪܬ يا رب، ܐܢܐ ܫܒܩܢ ܐܘܐ موضوع التكبر ܒܝܢ ܐܝܕܘܟ، ܠܐ ܚܙܬ، sorry، ܠܐ ܫܒܩܬ ܐܢܫ̈ܐ ܚܙܝ ܠܝ، ܫܒܘܩ ܚܙܝ ܠܘܟ ܐܢܬ بالبداية. ܠܐܟܐ، يعني، ܐܠܗܐ ܒܗܘ ܡܢܘܟ ܘܗܘ ܒܝܗܒܠ ܠܘܟ ܟܠ روح تكبر ܒܬ ܥܒܪ ܠܗ، ܟܠ روح غرور ܒܬ ܥܒܪ ܠܗ. فܠܐܟܐ ܗܘ ܡܫܝܚܐ ܘܨܠܘܒܐ ܗܘ لازم ܗܘ مسيطر ܠܕܐܘܐ موضوع. ܒܐܬܐ ܠܐ ܐܬܐ، لكن لازم ܨܝܠܬ، لازم ܛܠܒܬ ܡܢ ܡܪܝܐ إنه ܐܘܐ ܡܢܕܝ ܬܥܒܪ. ܐܘܐ أهم ܡܢܕܝ ܝܠܗ طبعا بالمناسبة. جميل. أكيد أهم ܡܢܕܝ ܝܠܗ. صح. ܦܠܛܚ ܫܡܥܚ ܚܕ ܥܘܢܝܬܐ. ܕܝܪܐ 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 ܕܝܪܐ. ܝܐ ܒܪܘܢܝ ܡܘ ܐܡܪܢܘܟ، ܝܐ ܡܪܝ ܡܘ ܩܪܝܢܘܟ، ܝܐ ܪܒܝ ܕܐܟܝ ܡܫܒܚܢܘܟ. ܡܠܐ ܒܠܝܬܐ ܟܝܕܢܐ، ܗܘܬ ܡܪܝܐ ܩܪܝܢܘܟ، ܕܓܐ ܕܐܢܫܐ ܚܙܝܢܘܟ، ܚܒܩܢܘܟ ܐܦ ܢܫܩܢܘܟ. ܡܠܐ ܒܠܝܬܐ ܟܝܕܢܐ، ܗܘܬ ܐܢܫܐ ܩܪܝܢܘܟ، ܚܝܠܐ ܕܪܘܡܐ ܣܓܕܝ ܠܘܟ، ܩܕܝܫ ܩܕܝܫ ܙܡܪܝ ܠܘܟ. ܡܠܐ ܒܠܝܬܐ كيدانا. ܕܪܢ ܡܢܘܟܘܢ ܚܙܝܢ̈ܐ ܡܘܚܒ̈ܐ. ܐܚܘܢܐ ܢܝܢܘܣ، ܐܝܬ ܗܘܐ ܠܘܟܘܢ ܚܕ event، ܐܝܬ ܗܘܐ ܠܘܟܘܢ ܥܐܕܐ، ܗܘܐ ܠܗ ܡܢܘܟ ܚܕ موقف. ܡܘܕܝ ܐܝܬ ܗܘܐ ܚܝܠܐ، ܡܘܕܝ ܐܝܬ ܗܘܐ ܫܬܝܐ ܩܡ ترنيمة، حتى ܗܘܝ ܗܘܐ ܩܠܘܟ ܨܦܝܝ. ܒܨܚ أكيد. ܐܝܬ ܗܘܐ ܠܢ ܓܘ ܥܐܕܐ، ܘܥܐܕܐ ܕܐܠܡ̈ܐ ܝܗܘܐ، ܐܠܡ̈ܐ ܕܡܫܝܚܐ. ܝܥܢܝ ܥܪܘܒܬܐ ܕܚܫܐ ܩܨܕܘܟ. ܥܪܘܒܬܐ ܕܚܫܐ. ܘܝܕܥܬ ܠܐܟܐ لازم ܐܝܬ هدوء ܘܐܝܬ تركيز ܡܢ ܐܢܫ̈ܐ، وخاصة ܐܘܐ ܥܐܕܐ ܝܥܢܝ مهم ܝܠܗ بالنسبة ܠܟܠܗ ܣܘܪ̈ܝܐ. ܐܝܬ ܗܘܐ ܚܕ ܡܢܢ ܓܘ فريق، ܟܡ ܐܡܪܐ ܗܘܐ ܠܝ، ܝܥܢܝ ܐܟܘܠ عسل. فܐܢܐ ܝܕܥܢ ܝܥܢܝ ܕܘܫܐ. ܝܥܢܝ ܕܘܫܐ. ܐܢܐ ܝܕܥܢ ܒܕܐܘܐ موضوع. ܒܣ المهم، فܐܢܐ ܐܘܪܚܝ ܒܝܠ ܥܘܡܪܐ، ܙܒܢܝ ܫܘܫܐ ܕعسل ܐܝܐ ܙܥܘܪܬܐ. ܐܢܬ ܚܙܝܘ ܙܒܢܝ ܠܗ ܓܘ أسواق. أسرع ܡܢܕܝ ܟܡ ܚܙܢ ܗܘܐ ܠܩܡܝ. فܐܢܐ ܒܛܢܒܠ، ܡܢ مسافة أسواق إلى ܥܘܡܪܐ ܐܢܐ ܟܡ ܦܪܩܢ ܠܗ ܫܝܫܐ. لأن ܒܫܬܐ. فܐܢܐ ܡܘܢܫܝܐ ܠܝ إنه ܠܐ ܗܘܝܐ كثرة ܕܝܗ، ܠܐ ܝܠܗ ܨܦܝܝ. فܗܝ ܠܗ ܥܐܕܐ ܘܟܠܐ ܠܢ المنبر. بصراحة ܝܥܢܝ ܠܝܬ قطرة ܠܐܟܐ ܕܡܝܐ ܒܪܙ ܠܗ ܦܘܡܝ. طبعا ܒܪܙ. ܘܠܐܟܐ ܠܐ ܝܕܥܢ ܡܘ ܥܒܕܢ ܘܐܢܐ لازم أأدي. فܫܘܪܐ ܠܝ ترنيمة ܘܟܡ ܡܟܠܢܗ، ܟܡ ܐܡܪܢ ܠܐܢܫ̈ܐ sorry ܦܚܠܬܐ ܝܥܢܝ، ܘܕܪܝ ܟܡܠ ܠܝ. فܐܘ موقف ܝܥܢܝ ܐܬܢ موضوع ܕܐܘܐ sorry. ܐܢܫ̈ܐ ܟܠܗ ܝܬܝܒܐ ܗܘܘ ܘܐܝܬ ܗܘܐ خدمة، ܘܐܡܪܘܟ sorry. ܘܐܡܪܝ sorry، ܓܘ ܡܘܟܠܝ ܠܘܟ ܟܠܗ ܐܢܫ̈ܐ ܘܟܠܗ ܐܢܐ ܩܡ ܡܟܠܬ. فريق ܟܠܗ ܟܠܐ ܠܗ. ܒܣ ܡܐ ܓܢܘܟ. ܘܡܢ ܒܬܪ ܕܐܘܐ عسل. ܗܘܝܐ ܒܣܡܬܐ ܕܟܡ ܐܡܪܐ ܠܝ والله. ܐܚܘܢܐ ܢܝܢܘܣ، ܡܘܕܝ ܒܥܝܬ ܐܡܪܬ نهاية ܕܐܘܐ ܚܘܪܙܐ؟ أول شي ܫܟܪܢܘܟ ܐܚܘܢܢ ܣܪܓܘܢ، ܘܫܟܪܢ قناة العراقية السريانية، وإلى الأمام، ويا رب دائما ܚܙܚ ܠܘܟܘܢ بارتفاع ومن نجاح إلى نجاح، ܘܫܓܥܢ ܟܠ مرنم شمالي أو ܟܠ خادم ܝܥܢܝ بمعنى العام، ܐܠܗܐ ܝܗܒܠ ܠܘܟ ܚܝܠܐ ܘܝܗܒܠ ܠܘܟ قوة، ركز الموهبة ܕܝܘܟ. ܐܠܗܐ ܝܒܠܘܟ، ܐܢ ܗܘ ܩܐܠܘܟ ܫܛܪܢܐ أو ܐܢ ܗܘ ܩܐܠܘܟ ܠܐ ܫܛܪܢܐ. في كل الأحوال، ܐܠܗܐ ܡܘܚܒܐ ܝܠܗ ܘܝܒܥܐ ܠܟܠ. ܐܡܝܢ. ܒܣܝܡܐ ܪܒܐ. ܒܣܝܡܐ ܪܒܐ ܐܚܘܢܐ ܢܝܢܘܣ، ܒܣܝܡܐ ܕܝܗܒ ܠܘܟ ܥܕܢܘܟ ܩܬܢ، ܘܪܒܐ ܚܡܠܢ ܬܘܬܢ ܡܢܘܟ. ܒܣܝܡܐ ܥܙܝܙܐ. ܚܙܝܢ̈ܐ ܡܘܚܒ̈ܐ، ܐܬܐ ܠܢ ܦܪܩܬܐ ܕܐܝܐ ܚܠܩܬܐ. ܣܦܘܪܘܢ ܠܢ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܥܘܢܝܬܐ. ܦܘܫܘܢ ܒܫܝܢܐ. ܡܪܝܐ ܝܠܗ، ܡܪܝܐ ܟܠ ܒܪܟܐ ܒܬ ܒܪܟܐ، ܘܒܠܫܢܐ ܒܬ ܡܘܕܐ، ܡܪܢ ܝܫܘܥ ܡܫܝܚܐ ܡܪܝܐ ܝܠܗ. ܡܪܝܐ ܝܠܗ، ܡܪܝܐ ܝܠܗ، ܡܠܐ ܡܢ ܒܝܢ ܡܝ̈ܬܐ، ܡܪܝܐ ܝܠܗ. ܟܠ ܒܪܟܐ ܒܬ ܒܪܟܐ، ܘܒܠܫܢܐ ܒܬ ܡܘܕܐ، ܡܪܢ ܝܫܘܥ ܡܫܝܚܐ ܡܪܝܐ ܝܠܗ. ܡܪܝܐ ܝܠܗ، ܡܪܝܐ ܝܠܗ، ܨܠܐ ܠܗ ܡܢ ܫܡܝܐ ܠܐܪܥܐ، ܡܪܝܐ ܝܠܗ. ܠܒܫ ܠܗ ܦܓܪܐ ܕܒܪܢܫܐ، ܡܚܙܐ ܚܘܒܐ ܕܐܠܗܐ، ܡܪܢ ܝܫܘܥ ܡܫܝܚܐ ܡܪܝܐ ܝܠܗ. ܨܠܐ ܠܗ ܡܢ ܫܡܝܐ ܠܐܪܥܐ، ܡܪܝܐ ܝܠܗ. ܠܒܫ ܠܗ ܦܓܪܐ ܕܒܪܢܫܐ، ܡܚܙܐ ܚܘܒܐ ܕܐܠܗܐ، ܡܪܢ ܝܫܘܥ ܡܫܝܚܐ ܡܪܝܐ ܝܠܗ. ܡܪܝܐ.